मॉर्निंग କହି ଦେ। कैसे हो बोल। ଏଟା ହେଲା ଏନ୍ତା ସ୍ପେଶାଲ ନୁନ୍ ମିର୍ଚା ବନିଛେ ଏଟା। ଇଏ ମା ଗୋ, ବା ଗୋ। ହେଇଗଲା, ଆମର ଠିକାଦାର ବି ପାଗଲ ହେଇଗଲା ନା ଗୋ, ବୟା ହେଇଗଲା ନାହିଁ। ତ hello, welcome back to ମୋ ଚ୍ୟାନେଲ। ଆଜି ଫିର୍ ଥରେ ନୂଆ ଭିଡିଓ ନେଇକରି ଆସିଛେଁ, ବଢ଼ିଆଟା, ପୁରା ଜୋରଦାର ଧମାକାଟା, ମସ୍ତ ଲାଗବା, ପୁରା ଝକାସ ଲାଗବା। ଆରୁ ଆଜି ପୁରା ବହୁତ ଇଣ୍ଟରେଷ୍ଟିଂ ଲାଗବା। ଭିଡିଓକେ ଫୁଲ୍ ତକ୍ ଦେଖମା, ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେମା ଟିଣିନ କରିକିନା। ତ ଆମେ ଆସିଗଲୁ କାମ ସବୁ ଖାନା ପିନା ସରେଇକିନା ଝକାଝକ ହେଇକରି ପୁରା ରେଡି ହେଇକରି। ଯୁଗେ ଭାଇ ଉସତ ହଉଛେ, କାଲି ସ୍ଥଲ ତକ୍ ସରେଇ ଦେନୁ ବୋଲି କରି। ଆର୍ ହାଦେ ଆମର ଟିଟି ଟିଅଁ, ଗୁଡ୍ ମର୍ଣ୍ଣିଂ କହି ଦେ। Good morning. कैसे हो बोल। Miss you. ହଁ, ତ ସବୁ ଲୋକ ଆସନୁ, ଫିଲହାଲ କାମ ସାଇଟ୍ ଉପରେ ଅଛୁଁ। ଏଟା ସବୁ ଟିଫିନ ପତର ମାନେ ଧରିଛୁଁ। ଏଟା ଆମର ହେଡ ମିସ୍ତ୍ରୀ ଅଛନ୍। ତ ଫିଲହାଲ ନି କରେ ଏବେ ଯେତ୍କି ମାଲ ମେଟେରିଆଲ ସବୁ ଚଢ଼ାମୁ ବେଲ ବୁଲା ଟିକେ, ଆର୍ ପୁରା ଝକାଝକ କରି ନେଇକା ଲାଗି ଦେମୁ କାମ। ଇନେ ପ୍ଲାଷ୍ଟର ହେବା ଭିତରଟା ହେଲା, ଉପର ସିଲିଂ ମାନେ ପ୍ଲାଷ୍ଟର ନାଇଁ ହୁଏ, ଭିତରଟା ପ୍ଲାଷ୍ଟର ହେବା, ଖାଲି ଦିବାଲ ଦିବାଲ। ତ ଫିଲହାଲ ଫୋନ କରିଥିନି ଆମ ଠିକାଦାରକେ, ସେ ମୁଇଁ ଆସୁଛେଁ ବୋଲୁଛେ। ହାଦେ ଆମର ସୁରୁ ନୁନି ଗୁଟେ। ଏଟା ହେଲା ତେଲେଙ୍ଗାନ ଗୁଟେ ଡିଜେ ତାର ନାନୀ। ତ ଠିକ୍ ଅଛେ, ଆମେ ଫିଲହାଲ ଏବେ କାମ କରବା ଟିକେ କରସୁଁ, ଆଉ ଆଗକେ ଦେଖମା, ବଢ଼ିଆ ଲାଗବା। ଆଜି ଦେଖମା ଖାନା ପିନା ନୁ ନେଇକରି ହରେକ ଜିନିଷ, ଛୁଟି ହେବା ତକ୍ କାଁ କାଣା କନୁ ଆମେ ଯେ ସବୁ ଦେଖବାକେ ମିଲବା। ଠିକ୍ ଅଛେ, ତ ଭିଡିଓକେ ଲାଷ୍ଟ ତକ୍ ଦେଖମା ଚାଲ। ଓକେ। ଓ, ପୁରା ଭୁକା ସୁସା ଇନା ଦିଅ। ଭୁକା ସୁସା ଡବେଇ ହେଇଛୁ କାଁ, ପୁରା ଦେଖୁଛ। ସବୁ ପୁରା ଡବେଇ ହେଇକରି ଖାଉଛୁଁ। ଆଉ ହେଦେ ମୋର୍ କାକା ବସିଛନ୍। ତାକର୍ ଘରେ ପୁରା ଆଲୁ ଚନା ତରକାରୀ ଚାଟ୍ ବନେଇ ଯାଇଛେ ତାକର୍ଟା ପୁରା। ଚାଟ୍ ଆର୍ ବନାବାର ଲଗେ ଦେଖ କକା ବନେଇ ଦେଇଛନ୍, ଘାଟି ଦେଇଛନ୍, ପୁରା ଗୁଣ୍ଡ ଛୁଟି ଯାଇଛେ, କୁଲା ଉଠି ଯାଇଛେ। ଆଦେ ଖାନା ପିନା ଚାଲିଛେ, ଭାଗ ବଟା ସବୁ ସରିଗଲା। ହେ ଦେ ନାନୀ ବି ଆନିଛନ୍। ଆଉ ଇଟା ମୋରଟା ଦେଖ, କେତେ ଭେରାଇଟି ଦେଖ ତମେ, ଭେରାଇଟି। ଇଟା ନିଅ ମାମୁ, ଦିବାକେ ଦେବ। ଇଟା ଖାଲି ଭେରାଇଟି। ଆଦେ ଗୁଟେ ଭେରାଇଟି ଆଲା। ଏନ୍ତା ସ୍ପେଶାଲ ନୁନ୍ ମିର୍ଚା ବନିଛେ ଇଟା ଯେ, ଇଏ ମା ଗୋ, ବା ଗୋ। ରାପି ସକଲି ନେବା ଗା ବୁଆ, ବାଟର ଘାଟର ସବ୍ ଛିନା କରିଦେବା ଇଟା। ଇନେ ନୁନ୍ ମିର୍ଚା ଜିରା ଟିକେ ପଡ଼ିଛେ, ଲେସୁନ୍ ଟିକେ ପଡ଼ିଛେ, ନାଇଁ କେଁ ମିର୍ଚାକେ ପୁଡ଼େଇ କରି ପୁରା ନୁନ୍‌କେ ଭାଜି କରି ତେଲେ ଛାଣି କରି ତାରେ ଘାଟା ଚଡ଼କା କରି ମାଡ଼ା ଖୁନ୍ଦା କରିଦେଇଛେ, ଗୁଣ୍ଡ ହେଇଯାଇଛେ। ଆର୍ 4 ବଜେ ସରବା ତ ଭାଇ? ସରବା, ସରବା। ଆ ଯ। ତ ଟିକେ ଟିକେ ସବୁ ଲୋକ୍ ଚାଖି ଦେମା, ଆ କର ଚାଲ, ତମର ନାତି ହରି ବୋଲ। ମଶାନ ଖୁଟା ଖୁଟି ଦେମି ନେ ହେଲେ ଟିକେ ଟିକେ ଖାଇବ ସବୁ ଲୋକ୍ ହେଲା। ଖାଇ ଦେଖସି କେନ୍ତା ଲାଗା। ବାଃ ଗୋ। ଆହା। ଆରୁ ନୁନ୍ ମିର୍ଚା। ବାଃ, ଲେମ୍ବୁ ମାରି ଦେଇଛନ୍ ଯେ ଘାଟି ନି ଯାଉଛେ ଗୋ ବାଃ। ନୁନ୍ ମିର୍ଚା ଏଟା କାଏ ନା ପ୍ରିୟାର ମା ଏଟା। ତମର ମାଟା ପ୍ରିୟା। ପୁରା ମସ୍ତ ବନିଛେ, ପୁରା ଘାଟି ଚଟକି ଦେଇଛନ୍। ଆ ଦେଖ, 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 ଦେଖ। ବୁଆ ଗୋ। ମସ୍ତ ଲାଗୁଛେ। ତ ଫିଲହାଲ ଆମେ ଖାନା ପିନା ଟିକେ କରି ସାରସୁଁ। ଆରୁ ତମେ ଆଜି ଟିଫିନ ଧରି କରି ଆଇଲ? କାଁ ତୁନ ଖାଇଲ ଯେ ତମେ କହେବ, ନାଇଁ ପାସରିବ ହେଲା। ଟିଫିନ ଧରି। ସବୁ ଲୋକ ଜଣାବ। ତ ଚାଲ, ଖାନା ପିନା ଖାଇସୁଁ, ହାଁ? ଓ, ଡବା ହେଇଥିନୁ ପୁରା ଗାଏ ଦାମୁଡ଼ ପୁରା ଦେଖୁଛ କାଏଁ? ସବ୍ ପୁରା ହାରି ଥାକି କର ଫିକି ଛିଚି ହେଇକର ନାଇଁ କାଁ ପୁରା ବାଇଲ ବୁଲା ବୁତକି ହେଇକର ଆଇଛୁଁ। ପୁରା ଭୟଙ୍କର ରୂପ ନେ ସବୁ ଅଛେ। ତ ଆଜି ପୁରା କାମ ଜୋର ସୋର ନେ ହେଇଯାଇଛେ, କାମ ପୁରା ଫୁଲ ଜୋଶ ନେ ହେଇଯାଇଛେ। ସବୁ ଲୋକ ହାରି ଥାକି ଯାଇଛନ୍। ଏଟା ପାଇପ୍ ଘିଚୁଛୁଁ ଆମେ ଯାଇକର ଏବେ ଗାଧା ବଡ଼ା ହେବା ଲାଗି, ବାଥରୁମ୍, ଲାଟ୍ରିନ୍ ଯେତ୍କି ସବୁ ଦରକାର ପାଏନ୍ ସବୁ ଏନୁ ଯିବା। ତ ସବୁ ଲୋକ କାମ କରବାର ସରି କରି ଇଟା ନଉଛନ୍ ପାଇପ୍ ପୁପା ମାନେ ଘିଚି କରି ଗଲା ପରେ ଯାକ ଯାହା ବି ହେବା ହେଲା। ଆର୍ କାମ କରବାର ନେ ତ ଆଜି ବହୁତ କିଛି କେଁକା ପେଁପା ହେଇଗଲା। ଆମର ଠିକାଦାର ବି ପାଗଲ ହେଇଗଲା ନା ବୋ, ବୟା ହେଇଗଲା ନାହିଁ। ହେଟାକାର କିଛି ନାଇଁ ଦେଖବା ନା, ତାର ଆଁଖ କାନ ଗଲା ନା ସବୁ ପୁରା ଖେଚରି ହେଇଯାଇଛି। ତ ସେ ଜିନିଷ ସବୁ ଛାଡ଼, ଆମକେ ଲେନଦେନ କିଛି ନାଇଁ, ସେ ମରୁ କି ହଜୁ କି ଯାହା ବି ହଉ, ଆମର ପଇସା ଦଉ। ତ ଫିଲହାଲ ଆଜିର କାମ ସବୁ କିଛି ଠିକ୍ ଅଛେ, ଭଲ୍ ଲାଗଲା। ମୁଇଁ ଦେଖଉଛେ ଆମର ଡିଜେ ଭାଇକେ, ଇ ବିଚରା ବି କାମ ଧନ୍ଦା କରିକିନା ପୁରା ସେ କଟି ଗଲା। इधर ही दिखता है। इधर ही दिखता है, ऐसा बोलो। इधर दिखता है। ତ ସବୁ କାମ କରବାର ହେଲା। ଫିଲହାଲ କାଜେ ଏବେ ବ୍ଲଗ ଭିଡିଓ କେ ଇନେ ରଖସୁଁ ନେ, ଫିର କାଲକେ ନୂଆ ଭିଡିଓ ନେ ଫିର ଦେଖା ହେବା ସନ୍ଧ୍ୟା 6 ବଜାକେ। ଆପଣ ଧ୍ୟାନ ରଖ ନିଜର ନିଜରଟା, ଆରୁ ସବୁ ଲୋକ ଭଲସେ ଥ, ଆମେ ବି ଭଲସେ ଥିମୁ। ତମେ ଭଲସେ ଥିଲେ ଆମେ ଖୁସ, ତମେ ଖୁସ ଥିଲେ ଆମେ ବି ଖୁସ, ହେଲା। ତ ଡିଜେ ଭାଇର ହାଲତ ବିଗିଡ଼ି ଯାଇଛେ ପୁରା। देखो, गंदा हो गया भैया। पूरा खत्म हो गया? खत्म हो गया, दाल भी बाकी। आज एक दिन ऐसा करोगे तो कल फिर बोलेगा हॉल रूम दिखा के कि दोनों करो, लेकिन एक दिन का काम थोड़ी है। सोचो तुम, आज इतना रह गया बोल के वो अपना हिसाब से कैलकुलेशन करेगा, हाँ, दो मिस्त्री इतना कर पाया, मतलब, और एक मिस्त्री देता तो हॉल रूम खत्म करके धार वार क्लियर करता। ऐसा उसका दिमाग में चलता है ना। हाँ, अच्छा। कल देखो, अभी एक बार नीचे उतर गया, मैं कॉल करके बोला तो वो हंस दिया ऐसे करके। नीचे तक आ गया सर, वो खिड़की छोड़ दिया बोल के बोल दिया, तो वो हंस रहा है। उसके बाद बोला कि मैं आके काम बताता हूँ। अभी आया तो अपना हिसाब से पूरा सेट कर दिया कि हाँ, दो मिस्त्री इतना कर सकता है, एक दिन में उतर गया तो दो मिस्त्री इतना कर सकता है, थोड़ा मुश्किल होता लेकिन करता बोल के, ऐसा दिमाग चल रहा है उसका, मालूम है। ହଁ, ତ ଏନ୍ତା ଗୁଲଗୁଲା ହାଲତ ହେଇଛେ ଆମରଟା ମାନେ ବୋ, ଲାଗି ଭିଡ଼ି କର ଆର୍ ସରା ହନେ ବୋଲୁଛେ। ହା ଦେ ମୋର୍ ବେଗ, ହା ଦେ ମୋର୍ ବେଗ। वाह, ऊपर से नीचे जाओ। सीधा करके ऊपर जाओ। ହଁ, ତ ଇଟା ଆମର ବିଲ୍ଡିଂ ହେତେ କଲାଟା ଦେଖଲ, ଇଟା କନୁ ସବୁ। ଭାଇ, ଆମେ ଯାଇସୁଁ ନା, ହେଁ? ଧ୍ୟାନ ରଖ, ଚାଲ।